যার কপালে যা থাকে ဘုရားသမနာဘဝေဒောဒေဝေသောကသေတ္တံသာသမယေဗုဒ္ဓံမေသမေသာသမေသာကရုဏာမနုပိယပဇာယဒေဝသာရတသရတေယေကလေး
ဒီနေ့ဒါကြတော့ဘာသာဝုဒ္ဓသောဆေယသာဘုရားတိအာသဘာကပိယောသာသောဗမာသာဘုသာဝတ္တမေယောအာရိယသတ္တမေအဝိသသတိဉာဏ်ဖြင့်သံဃာရဏပရိဒေအေတနာသတ္တနာသုဝတ္တဟောတုယေသောမယကမနသာသနာနိဂံမေနောဂဂမသာသနာမေဣဒံဖြင့်သံဃာရဏပရိဒေအေတနာသတ္တနာသုဝတ္တဟောတုယေသောမယကမနသာသနာနိဂံမေနောဂဂမသာသနာမေဣဒံဖြင့်သံဃာရဏပရိဒေအေတနာသတ္တနာသုဝတ္တဟောတုသာဝသာသနာသဗ္ဗဒါယတာယကုသမသိတာကိုဝေတိသာဘောယတိတေ